ຜັດກະເພົາພີ່ນ້ອງ ມື້ນີ້ຜັດກະເພົາກຸ້ງ ສີມືຈາກແມ່ຄົວເຮົາ. ແມ່ຄົວເຮົາຊິໄປຜັດກຸ້ງໄດ໋ນີ້. ອັນນີ້ກໍລູກສາວຂີ້ດື້ ອັນນີ້ ຍິ້ມເປີຍໂລດ. ອັນນັ້ນກໍລູກສາວຄືກັນນະ ໝີຂາວຂີ້ດື້ກັນນະກໍໄດ້. ກົດເບິ່ງແດ່ແມ່ ຢາກເບິ່ງ. ກົດເບິ່ງແດ່ແມ່. ເຮົາກໍໃສ່ນ້ຳມັນລົງໄປກ່ອນເນາະ. ໂອ້ຍ ໃສ່ນ້ຳມັນລົງໄປ ໃສ່ພິກລົງໄປ ກະທຽມລົງໄປ. ຜັດແບບໃໝ່ເນາະ ວິຖີບ້ານໆເນາະ ໃຊ້ເຕົາຟືນເຮົານີ້ ແລ້ວກໍໝໍ້ກໍໝໍ້ທຳມະດາ ໝໍ້ແກງເຮົານີ້. ໂອ້ ມັນຄົງກະຕ່າຍອີກໜຶ່ງ ມັນຈະຕ້ອງຄັກແທ້. ແມ່ກົດນ້ຳໃຫ້ແມ່ໜ່ອຍແມ່. ຄົນໄປ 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 ນີ້ ຕັ້ງນ້ຳໃຫ້ແມ່ແດ່ ຕັ້ງນ້ຳໄວ້ລູກ. ເສັດແລ້ວກໍໃສ່ຫົວຫອມລົງໄປ. ຫົວຫອມໃຫຍ່ວະ ຫົວຫອມແດງໃຫຍ່. ບ້ານເຮົາກໍຫອມຫົວຜັກບົ່ວນັ້ນລູກ ຫົວຜັກບົ່ວໃຫຍ່ເນາະ. ບັນຍາກາດບ້ານເຮົາ ສັກພັກກໍໃສ່ກຸ້ງລົງໄປ. ປັບ ໝາກ 25 ເອົາ ແລ້ວກໍເຫັນມາ ເຂົ້າບໍ່ດີ ດຽວຖ້າເບິ່ງ ຖ້າເບິ່ງຕອນຈົບບາດດຽວ. ນີ້ ອັນເປັນວ່າລຽບຮ້ອຍ ຜັດກຸ້ງເຮົາ ພ້ອມທີ່ຊິກິນ ຜັດກະເພົາກຸ້ງ.